ຫຼາຍທ່ານຫຼາຍຄົນອາດຈະເຄີຍສົງໄສວ່າເຮົາຖ່າຍຄລິບແລ້ວ ໃຜຊິເບິ່ງໃຫ້ເຮົາແມ່ນບໍ່? ສົງໄສຄືອາຈານບໍ່? ບໍ່ຕ້ອງສົງໄສ ບໍ່ຕ້ອງສົງໄສດອກ. ເວລາເຮົາເຮັດຄລິບລົງໄປອະ ເຮົາມີລະບົບຄອຍຈັບຕາມອງເຮົາຢູ່ແລ້ວ ວ່າເຮົາເຮັດຄລິບແນວໃດ ເຮັດແບບໃດ ຕະຫຼົກຫຼືການກິນ ເປັນລະບົບ AI ເຂົາຄອຍຕວດສອບເຮົາຢູ່ແລ້ວ. ແລ້ວກໍມີເພື່ອນຮ່ວມທາງນີ້ແຫຼະ ທີ່ເຄີຍເບິ່ງເຮົາ ທີ່ຄອຍເບິ່ງເຮົາຢູ່ຕະຫຼອດເວລາ. ຂໍໃຫ້ກະດິກຮ່າງກາຍ ຂໍໃຫ້ກະດິກໃບໜ້າອອກໄປ ເຂົາກໍຮູ້ຈັກວ່າເປັນຊ່ອງຂອງເຈົ້າແລ້ວ. ເຈົ້າບໍ່ຕ້ອງໄປກັງວົນດອກ ໃຜຊິເບິ່ງໃຫ້ເຈົ້າ ແມ່ນບໍ່? ຄົນເບິ່ງເຮົາອະ ຊິມີມາກມີໜ້ອຍອະ ມັນຂຶ້ນຢູ່ກັບຄວາມພໍໃຈຂອງແຕ່ລະບຸກຄົນ. ຖ້າເຮົາເຮັດຄລິບດີ ເຮັດຄລິບເດັ່ນ ເຂົາກໍເອົາເບິ່ງໃຫ້ເຮົາ. ຖ້າເຮົາເຮັດຄລິບບໍ່ດີ ເຮັດຄລິບບໍ່ເດັ່ນ ເຂົາກໍຜ່ານໄປ ເຂົາກໍຜ່ານມາ ສ່ຳນັ້ນລະ. ມັນຂຶ້ນຢູ່ກັບຄລິບເຮົາພ້ອມ ຄລິບຂອງເຮົາເຮັດດີສ່ຳໃດ. ຖາມໂຕຂອງກ່ອນວ່າເຮັດຄລິບແລ້ວ ເຮັດແບບໃດ ເຮັດເຕັມທີ່ໄປ. ຖ້າເຮັດເຕັມທີ່ແລ້ວ ເຮົາຕ້ອງມີການພັດທະນາໄປເລື້ອຍໆ ບໍ່ແມ່ນເຮັດແຕ່ຄລິບເກົ່າ ຄລິບເກົ່າ ຄລິບເກົ່າຢູ່ຫັ້ນ ມັນກໍບໍ່ໄດ້ຖືວ່າເປັນການພັດທະນາໃນການເຮັດຄອນເທັນ ພີ່ນ້ອງເນາະ. ການເຮັດຄອນເທັນນີ້ ເຮົາກໍຕ້ອງເສີມແຕ່ງໄປດ້ວຍໃບໜ້າຄ່າຕາເຮົາ ບໍ່ວ່າຈະເປັນຊຸດແຕ່ງໂຕ ຮ່າງກາຍຂອງເຮົາ ແຕ່ງໜ້າທາແປ້ງຈັກໜ້ອຍແດ່ ຢ່າເຮັດກະລືດກາດລາດຫຼາຍ ເວລາເຮັດຄລິບນະ ແມ່ນບໍ່ພີ່ນ້ອງເນາະ? ໜ້າຈະນີ້ບໍ່ໄດ້ເດ້ພີ່ນ້ອງເນາະ ແຕ່ເຮັດອອກກ້ອງແຕ່ລະທີນີ້ ຕ້ອງທາແປ້ງ ທານັ້ນທານີ້ ທາຄົງທາຄຣີມ ທາລິບສະຕອກລິບສະຕິກໃຫ້ລຽບຮ້ອຍກ່ອນ. ເພາະສະນັ້ນແລ້ວ ໃບໜ້າຂອງເຮົານີ້ ຊິອອກກ້ອງແຕ່ລະທີນີ້ ຕ້ອງເຮັດໃຫ້ຈັດເຕັມພີ່ນ້ອງເນາະ ຢ່າໄປລີລາມັນ. ເສື້ອຜ້າໜ້າແພນີ້ ຕ້ອງໃສ່ໃຫ້ລຽບຮ້ອຍ ການໂປ້ເປື່ອຍກະບໍ່ໄດ້. ຜູ້ຊາຍນີ້ເຫັນຫົວນົມບໍ່ໄດ້ເລີຍພີ່ນ້ອງເນາະ ກະໄດ້ຕິດການ ຕິດແດງຕິດເຫຼືອງແດ່. ເດັກນ້ອຍກະຢ່າພະຍາຍາມໃຫ້ແກ້ເສື້ອຜ້າ. ຖ້າຖ່າຍຄລິບກັບເດັກນ້ອຍກະຕ້ອງມີຜູ້ໃຫຍ່ຢູ່ໃນຄລິບພ້ອມ. ນັ້ນລະຄັບ ເປັນກົດເກນເບື້ອງຕົ້ນທີ່ເຮົາຄອຍສຶກສາໄປເລື້ອຍໆ. ແມ້ກະທັ່ງການເຮົາໄປໂຮງບານ ເຮົາກໍຕ້ອງຊີ້ແຈງ ເວົ້າໃຫ້ຊັດເຈນ ຂະຫຍາຍຂໍ້ຄວາມຊັດເຈນວ່າ ເຮົາກິນຢາອີ່ຫຍັງ ເຮົາໄປໂຮງບານເພື່ອອີ່ຫຍັງ ພີ່ນ້ອງເນາະ. ນັ້ນລະຄັບ ສິ່ງທີ່ເຮົາອຳກິນຢາໄປນີ້ ເຂົາກໍຊິຄິດວ່າເຮົາເປັນສິ່ງເສບຕິດ. ເພາະສະນັ້ນແລ້ວ ເຮົາຕ້ອງອະທິບາຍຢາໂຕນີ້ວ່າມັນເປັນຢາອີ່ຫຍັງ. ການໃຫ້ເດັກນ້ອຍແກ້ໂປ້ເປື່ອຍກໍດີ ກໍເປັນອີກແນວໜຶ່ງ. ຢ່າພະຍາຍາມເຮັດໃຫ້ເດັກນ້ອຍເຮັດໃນສິ່ງທີ່ບໍ່ດີ ສ່ຽງກັບອັນຕະລາຍ ສ່ຽງກັບເດັກນ້ອຍ. ໃຫ້ເດັກນ້ອຍປີນຕົ້ນໄມ້ກໍບໍ່ໄດ້ ໃຫ້ເດັກນ້ອຍຂີ່ຈັກມໍໄຊກໍບໍ່ໄດ້ ເພາະວ່າເດັກນ້ອຍບໍ່ທັນໄດ້ບັນລຸນິຕິພາວະ. ເຮົາຕ້ອງເຄົາລົບກົດ ເຮົາຕ້ອງເຄົາລົບກົດເກນເຂົາ. ສະນັ້ນແລ້ວ ເຮົາຕ້ອງຜ່ານກົດເກນຊຸມຊົນ ອ່ານກົດເກນຊຸມຊົນໃຫ້ໄດ້ ໃຫ້ເຖິງ ເຮົາຊິເຂົ້າໃຈດີວ່າກົດເກນເຮົາມີອີ່ຫຍັງແດ່. ແມ້ກະທັ່ງການເວົ້າເປີດເພງກໍດີ ອີ່ຫຍັງຫຼາຍໆຢ່າງກໍດີຄັບ ການເວົ້າສໍ່ສຽດ ການເວົ້າດັງ ເວົ້າແບບບໍ່ມ່ວນ ຖຽງທະເລາະວິວາດກັນ ໄລ່ຂ້າໄລ່ຟັນກັນ ສິ່ງເຫຼົ່ານີ້ບໍ່ຄວນຊິເອົາອອກມາລົງຄລິບເລີຍເນາະ. ແມ້ກະທັ່ງການທາລຸນນະກຳສັດ ການທາລຸນນະກຳສັດ ການທຳລາຍສັດ ໄລ່ຕີສັດ ໄລ່ຕີແມວ ໄລ່ຕີໝາ ໄລ່ຕີໝູ ກະບໍ່ໄດ້ເນາະ ຖືວ່າເປັນການທາລຸນນະກຳສັດທັງສິ້ນ. AI ຄ່ອນຂ້າງທີ່ຈະຊີຣຽສໃນເລື່ອງຂອງກົດຊຸມຊົນມາກ. ພີ່ນ້ອງກໍຄ່ອຍໆສຶກສາໄປ. ການລ້ຽງສັດກໍຕ້ອງເປັນການລ້ຽງແມວ ລ້ຽງໝູ ລ້ຽງຫຍັງແຫຼະ ລ້ຽງໝານີ້ ກໍຢູ່ໃນຂອບເຂດຂອງເຂົາ. ພາະວ່າມັນກໍມີກົດເກນຄຸ້ມຄອງສັດ ກົດໝາຍຄຸ້ມຄອງສັດເຂົ້າມາກ່ຽວຂ້ອງຄືກັນ. ການທາລຸນະກຳສັດກະຊິບໍ່ເໝາະສົມສັກເທົ່າໃດນັກ ສຳລັບພວກເຮົາຊາວຄຣີເອເຕີ. ການຕີເດັກນ້ອຍ ມີສຽງໄຫ້ຂອງເດັກນ້ອຍນີ້ກະບໍ່ໄດ້ແມ່ນບໍ່? ມີສຽງຮ້ອງຂອງເດັກນ້ອຍ ມີສຽງໄຫ້ເດັກນ້ອຍ ມີສຽງຮ້ອງແບບເຈັບປວດໂອດອວນກະບໍ່ໄດ້ເນາະ. ເຮົາຕ້ອງເຄົາລົບກົດເກນຂອງທາງຊ່ອງນັ້ນໆດ້ວຍ. ອັນນີ້ມາເລົ່າສູ່ຟັງ ນີ້ແຫຼະຄັບ. ອາດສົງໄສວ່າໃຜເບິ່ງເຮົາ? ຄົນທີ່ເບິ່ງເຮົາກໍໜຶ່ງ ໝູ່ ສອງ AI ຈັບຕາມອງຢູ່ຕະຫຼອດ. ຊ່ອງນັ້ນຈັບຕາມອງຕະຫຼອດວ່າເຮົາເຮັດຄລິບແນວໃດ, ເຮົາເປັນໂຣບອດຫຼືໄມ່, ຂໍ້ຄວາມສົ່ງມາເປັນຈັ່ງໃດ, ພາບນິ້ງເປັນຈັ່ງໃດ, ຕັດຕໍ່ຫຼາຍບໍ່, ໃສ່ສີຫຼາຍເກີນຕິ, ເກີນຈິງບໍ່ ບັດນີ້. ແລ້ວກໍມາພ້ອມກັບເພື່ອນຮ່ວມທາງກັບຊາວຄຣີເອເຕີນຳກັນນີ້ລະ ຄອຍສອດສ່ອງດູແລສົ່ງກຳລັງໃຈໃຫ້ກັນ. ຄົນເບິ່ງເຮົາມັນມີຢູ່ແລ້ວ ຂຶ້ນຢູ່ກັບຄລິບວ່າມີໜ້ອຍ ຫຼື ມີຫຼາຍເທົ່ານັ້ນເອງພີ່ນ້ອງເນາະ. ຄົນທີ່ຈະເບິ່ງບໍ່ຕ້ອງຊີຣຽສ ມີໜຶ່ງຄົນ ສອງຄົນ ກະມີຄົນເບິ່ງ ກະຖືວ່າໂຊກດີແລ້ວ. ມີຫຼັກສິບຂຶ້ນກໍຖືວ່າໂຊກດີພີ່ນ້ອງເນາະ. ນີ້ແຫຼະຄັບ ການເຮັດຄລິບເຮົາບໍ່ມີກົດເກນຕາຍໂຕ ມີແຄ່ຂໍ້ລະວັງ ກົດໝາຍລະວັງ ກົດຊຸມຊົນຄອຍລະວັງເທົ່ານັ້ນເອງ. ໄມ່ມີຜິດ ໄມ່ມີຖືກ ແຕ່ຕ້ອງຄອຍລະວັງກົດຂອງຊຸມຊົນ ແລະ ກົດໝາຍເດັກ ແລະ ເຍົາວະຊົນ ພີ່ນ້ອງເນາະ. ສິ່ງເຫຼົ່ານີ້ເຮົາຄວນຄຳນຶງເຖິງໃຫ້ມາກທີ່ສຸດ ບໍ່ວ່າຈະເປັນເດັກ ເພາະວ່າການໂປ້ເປື່ອຍ ຜູ້ໃຫຍ່ໂປ້ເປື່ອຍກໍບໍ່ຄ່ອຍດີພີ່ນ້ອງເນາະ. ເຮັດໃຫ້ຊ່ອງນັ້ນຕິດເຫຼືອງຕິດແດງໄດ້ ຖ້າເຮົາແຫກກົດເຂົາ. ເພາະສະນັ້ນແລ້ວ ໜ້າຈະມາສົ່ງກຳລັງໃຈແຄ່ນີ້ກ່ອນ ກ່ອນນອນບາຍບາຍກ່ອນ. ໃສ່ເສື້ອສວຍ ໃສ່ໝວກດີ ໃສ່ແວ່ນພ້ອມ ເຖິງໜ້າຕາບໍ່ດີ ກະຫາກິນໝານ. ເຫຼົ້າໄມ່ດື່ມ ສຸລາໄມ່ກິນ ແຕ່ຫາກິນໝານແນ່ນອນຄັບ. ໜ້າຈະໄຊລົງ ຂໍສົ່ງກຳລັງໃຈໃນຄ່ຳຄືນນີ້ ບາຍບາຍ ສະຫວັດດີຄັບ ສູ້ໆນະ ສູ້ໄປກັບໜ້າຈະນະຈ໊ະ ບາຍບາຍ.